ຄຳວ່າຢາກ ທຸກຢ່າງເກີດຈາກຄວາມຢາກເບິດເດ້. ເວລາເຮົາຢາກສະຫງົບ ເຮົາຊິຄິດຫາຄວາມສະຫງົບ ຄິດຫາຈັ່ງໃດຈັ່ງໃດກໍບໍ່ສະຫງົບເດ້. ນັ້ນແຫຼະ ຈັ່ງວ່າ ຖ້າເຮົາເຂົ້າໃຈດີແລ້ວ ຄຳວ່າຮູ້ສຶກຕົວ ຢູ່ຈຸດໃດຈຸດໜຶ່ງຂອງເຮືອນຮ່າງກາຍເຮົາເອງ ທີ່ເນັ້ນຢ້ຳວ່າ ບາງຄົນກໍຮູ້ສຶກຕົວ ນິ່ມໆ ໜ່ວງໆ ຢູ່ກາງໜ້າຜາກ ແຄ່ນັ້ນພໍແລ້ວ ບໍ່ຕ້ອງໄປຄິດຫາປຸງແຕ່ງຫຍັງອີກ. ບາງຄົນກໍເລີ່ມໃໝ່ ຫຼືກໍແຄ່ຮູ້ສຶກຢູ່ກັບລົມຫາຍໃຈເຈົ້າຂອງເອງ ເຂົ້າອອກ ເອົາຈຸດດຽວໃນໂພງຈະມູກເຈົ້າຂອງເອງ ແຄ່ນັ້ນສະຫງົບແລ້ວ ບໍ່ໄດ້ໄປຄິດຫາອີກເດ້. ເອົາຢູ່ຄວາມຮູ້ສຶກຕົວດຽວນັ້ນ ແຄ່ລົມຫາຍໃຈເຂົ້າອອກ ເຢັນຢູ່ໃນໂພງຈະມູກມັນ ຊິໄປຄິດຫາມັນໝ່ອງໃດ ມັນຈັ່ງຊິເຫັນ? ມັນບໍ່ເຫັນດອກ ມັນຄາຄິດ. ນັ້ນແຫຼະ ຈັ່ງວ່າບາງຄົນທີ່ຈັບຈຸດໄດ້ແລ້ວ ຢູ່ໃນຖານ ຫຼືເຂົ້າໃຈຄຳວ່າຖານທີ່ຕັ້ງແຫ່ງຈິດ ຫຼືສະມາທິ ຄືຈິດຕັ້ງໝັ້ນ ຕັ້ງໝັ້ນ ຈິດກັບຜູ້ຮູ້ ຜູ້ຮູ້ກັບຈິດ ຕັ້ງໝັ້ນໃນຄວາມຮູ້ສຶກ ຢູ່ໃນຄວາມຮູ້ສຶກກາງໜ້າຜາກມັນ. ບາງຄົນວ່າມັນໄປຕັ້ງຢູ່ໃນຫົວ ໝາຍເຖິງຄວາມຮູ້ສຶກ ນິ່ມໆ ໜ່ວງໆ ເນີບໆ ນາບໆ ຢູ່ບົນຫົວ ເອົາຢູ່ຫົວເລີຍ ບໍ່ຕ້ອງໄປຄິດຫາຫຍັງອີກ ຜິດຫຼືຖືກ ຢ່າໄປໃສ່ຊື່ມັນ. ບາງຄົນທີ່ມັນລົງມາໃນລະຫວ່າງວ່າງໆ ວ່າງໆ ຢູ່ລະຫວ່າງທ່າມກາງອົກ ກໍຢູ່ຫັ້ນ ນັ້ນແຫຼະ. ມັນມີຢູ່ແຄ່ນີ້ເດ້ ແຕ່ນອກນັ້ນພວກເຮົາຄິດ ນຶກ ປຸງແຕ່ງ ຟຸ້ງສ້ານ ສະແຫວງຫາ ຢາກໄດ້ຄວາມສະຫງົບໂດຍການຄິດ ມັນບໍ່ໄດ້ເດ້. ຄວາມສະຫງົບກໍຄື ຖ້າເຮົາທຳຄວາມຮູ້ສຶກ ສັງເກດ ສິກຂະຕິ ຮູ້ລົມຫາຍໃຈເຂົ້າ ລົມຫາຍໃຈອອກ ສະຫງົບແລ້ວ ບໍ່ໄດ້ໄປຄິດຫາທາງນອກ. ນັ້ນແຫຼະ ຈັ່ງວ່າໃຫ້ເຮົາໜັກແໜ້ນຢູ່ໃນຫຼັກສະຕິປັດຖານສີ່ ກາຍ ຄຳວ່າກາຍມັນເປັນຈຸດລວມໃຫຍ່ ມີອາການ 42 ໝັ້ງ 32 ໝັ້ງ ບັດເຮົາເອົາກາຍໃນກາຍ ຄືລົມຫາຍໃຈນີ້ເອງ ນີ້ ເຮົາເອົາຈຸດດຽວ ສຳລັບຄົນທີ່ເລີ່ມຕົ້ນໃໝ່ກໍດີ ເອົາຈຸດດຽວ ແຄ່ຮູ້ລົມເຂົ້າ ຮູ້ລົມອອກ ຖ້ານິ່ງແນ່ ແນ່ນິ່ງຢູ່ໃນລົມຫາຍໃຈໄດ້ແລ້ວ ແມ້ຊົ່ວນາທີໜຶ່ງ 2 ນາທີ ກໍຊິມີອາການຄວາມຮູ້ສຶກ ຮຽກວ່າເວທະນາ ເວທະນານອກໆ ໝາຍເຖິງພໍໃຈກັບບໍ່ພໍໃຈກັບຄົນ ບຸກຄົນ ສັດ ສິ່ງຂອງ ຄົນທີ່ຮັກກັບຄົນທີ່ກຽດເທົ່ານັ້ນແຫຼະ ໄປພໍໃຈກັບບໍ່ພໍໃຈກັບເຂົານັ້ນ. ແຕ່ວ່າຄົນທີ່ເປັນກາງໆ ເຮົາບໍ່ເຂົ້າໃຈ. ກາຍໃນກາຍອັນໜຶ່ງກໍຄືລົມຫາຍໃຈ, ເວທະນາໃນເວທະນາ ຄືຄວາມຮູ້ສຶກທີ່ເປັນນິ່ມໆ ໜ່ວງໆ ຄືອາການປີຕິທີ່ມັນເກີດຂຶ້ນຕົງກາງລະຫວ່າງຄິ້ວ ທີ່ພວກເຮົາສ້າງຖານທີ່ຕັ້ງແຫ່ງຈິດ, ຖານທີ່ຕັ້ງແຫ່ງການກະທຳ, ຖານແຫ່ງຄວາມຮູ້ ຫຼື ຮັບຮູ້, ຖານແຫ່ງຄວາມຮູ້ສຶກນີ້ແຫຼະ. ເຮົາມາສ້າງໄວ້ຕົງໜ້າຜາກເຮົາເອງ ນິ່ມໆ ໜ່ວງໆ ຢູ່ຫັ້ນແຫຼະ ນຶບໆ ເນີບໆ ນາບໆ ຕຶງໆ ກໍແລ້ວແຕ່ຊື່ມັນນະ. ນັ້ນແຫຼະ ໃຫ້ແຄ່ຢູ່ແຄ່ນີ້ ກາຍ ເວທະນາ ເອີ້ນວ່າເວທະນາໃນເວທະນານີ້ ໝາຍເອົາແຄ່ອຸເບກຂາເວທະນາເທົ່ານັ້ນເດ້. ຖ້າຄົນບໍ່ຄິດແລ້ວ ຄວາມຮູ້ສຶກຈຶ່ງຈະເກີດຂຶ້ນໃນກາຍເຈົ້າຂອງເອງ ນິ່ມໆ ໜ່ວງໆ ນັ້ນແຫຼະ. ຄຳວ່າບໍ່ຄິດນີ້ ຄືບໍ່ຄິດເຖິງຄົນທີ່ຮັກກັບຄົນທີ່ຊັງ ບຸກຄົນ ສັດ ສິ່ງຂອງ ຄວາມຄິດຄວາມນຶກອື່ນໆ ປຸງແຕ່ງເລື່ອງນັ້ນເລື່ອງນີ້ ມັນບໍ່ມີ ມັນກໍໜ່ວງໆ ຂຶ້ນຫັ້ນຕົວະ ເອີ້ນວ່າເວທະນາ ເວທະນາ. ຄຳວ່າຈິດໃນຈິດ ທີ່ຈິງມັນກໍຄລຸມທັງເບິດແລ້ວ ກາຍ ເວທະນາ ຈິດ ຈິດ ເວທະນາ ກາຍ ຄືສະຕິກຳກັບຈິດກໍວ່າ ສະຕິຜູ້ຮູ້ ອັນດຽວກັນ ຮູ້ຫຍັງກໍຮູ້ສຶກໂຕນີ້ແຫຼະ ລະລຶກນຶກຮູ້ເຖິງຄວາມຮູ້ສຶກໂຕໃນຕົວເອງນີ້ແຫຼະ. ນັ້ນແຫຼະ ສັບມັນຊື່ໆດອກ ອັນນັ້ນ ແຄ່ຮູ້ສຶກໂຕນີ້ກໍແມ່ນລວມເບິດໃນຫັ້ນແຫຼະ. ເຖິງພຸດທະ ພຸດທະຈິດ ກໍຮູ້ໃນຄວາມຮູ້ສຶກແຫ່ງຕົວເອງ, ພຸດທະສະຕິ ກໍຮູ້ໃນຄວາມຮູ້ສຶກໃນກາຍຕົວເອງຕົວນີ້ໜຶ່ງ. ນັ້ນແຫຼະ ຈັ່ງວ່າໃຫ້ເຮົາ ຜູ້ຈັບລົມໄດ້ກໍຢູ່ກັບລົມ, ຜູ້ຈັບຄວາມຮູ້ສຶກໃນກາງໜ້າຜາກໄດ້ກໍຈັບຢູ່ຫັ້ນ, ກາງຫົວກໍຈັບຢູ່ຫັ້ນ, ກາງອົກກໍຈັບຢູ່ຫັ້ນ. ນີ້ເວົ້າໜຶ່ງ ສອງ ສາມ ຖານ, ຖານທີ່ຕັ້ງແຫ່ງຈິດ ຄຳວ່າຖານ ອັນໃດກໍໄດ້ທີ່ມັນໄມ່ອອກຈາກເຮືອນກາຍ, ໄມ່ອອກຈາກຄວາມຮູ້ສຶກໃນກາຍ. ລົມຫາຍໃຈກໍເປັນຄວາມຮູ້ສຶກໃນກາຍໜຶ່ງເໝືອນກັນ. ອາການປີຕິປາໂມດທີ່ມັນໜ່ວງໆຂຶ້ນຕົງນີ້ກໍເໝືອນກັນ ຄືຄວາມຮູ້ສຶກໃນເຮືອນແຫ່ງກາຍເໝືອນເດີມ ກາງຫົວກໍຕາມ ກາງອົກກໍຕາມ ທ່າມກາງກໍຕາມ ໄດ້ທັງນັ້ນ ນັ້ນແຫຼະ ບໍ່ຕ້ອງໄປສົງໄສຄິດຫາຫຍັງອີກ. ເມື່ອເຮົາຢາກສະຫງົບ ເຮົາຊິບໍ່ສະຫງົບ ເປັນຈັ່ງຊັ້ນ. ຄິດເບິ່ງເດີ ຄຳວ່າຢາກຄືຄຳວ່າຄິດ ຄືເຈົ້າຂອງຄິດຫາແບບນັ້ນແບບນີ້ ຄືກັນແຫຼະ. ຖ້າເຮົາຢາກໄດ້ໄມ້ຍາວ ເຮົາຊິໄດ້ໄມ້ສັ້ນ. ຖ້າເຮົາຢາກໄດ້ໄມ້ສັ້ນ ໄມ້ຊິຍາວ. ຢາກໄດ້ສ່ຳນັ້ນນາ ຢາກໄດ້ຈັກຄ່າວານີ້ນາ ຕອນນັ້ນມັນມີຢູ່ຄ່າສອກ ໄມ້ນັ້ນເລີຍສັ້ນເນາະ. ຖ້າຢາກໄດ້ໄມ້ສັ້ນໆ ໂອ້ຍ ເອົາຍາວກວ່ານັ້ນ ວ່າເດ້ບັດນີ້. ນັ້ນແຫຼະ ຄິດຫາ ຮູ້ຈັກບໍ່? ຄິດຫາ. ຖ້າເຮົາບໍ່ຄິດ ກໍບໍ່ມີຫຍັງເກີດຂຶ້ນໄດ້ເດ້. ແຕ່ວ່າຕາມທຳມະຊາດ ຄວາມຄິດມັນໄວ ມັນເລັວ ມັນຄວບຄຸມໄດ້ຍາກ ມັນບໍ່ທັນ. ເຮົາຈຶ່ງຫາວິທີຫຼອກຄວາມຄິດ ຫຼອກບໍ່ໃຫ້ມັນໄປຄິດເຖິງຜູ້ອື່ນ ບຸກຄົນ ສັດ ສິ່ງຂອງ ເລື່ອງສັນດານາ ເງິນທອງ ເລື່ອງລາວຕ່າງໆ ສາລະພັດ. ຄົນເຮົາຄິດບໍ່ໄດ້ຄິດເຖິງອະນາຄົດດອກ ເພາະອະນາຄົດບໍ່ທັນເກີດ. ມັນຄິດເຖິງແຕ່ເລື່ອງເກົ່າໆນັ້ນແຫຼະ ຄິດເຖິງເລື່ອງເກົ່າໆໃນອະດີດ ສິ່ງທີ່ຜ່ານມາແລ້ວ ຄວາມຮູ້ສຶກເກົ່າໆ ຄວາມຈຳໄດ້ເກົ່າໆ ຮູບຮ່າງລັກສະນະທ່າທາງຂອງບຸກຄົນ ສັດ ສິ່ງຂອງ ຮູບ ລົດ ກິ່ນ ສຽງ ສຳຜັດເກົ່າໆ. ຄືເຮົາເຫັນໝາກພິກນີ້ ເຮົາຮູ້ແລ້ວເດ້ວ່າມັນຊິເຜັດ ທັງໆທີ່ເຮົາບໍ່ກິນ ນະ ກໍຄວາມຮູ້ສຶກເກົ່າໆນັ້ນເອງ ຮູ້ສຶກວ່າມັນເຜັດນັ້ນແຫຼະ. ເຮົາເຫັນເກືອ ເຮົາກໍຮູ້ວ່າເຄັມໂລດ ທັງໆທີ່ບໍ່ກິນເນາະ. ແຕ່ຖ້າເຮົາເຫັນປຶບ ບໍ່ຄິດຫຍັງເລີຍ ແຕ່ວ່າຮູ້ວ່ານັ້ນຄືພິກ ຄວາມເຜັດມັນກໍເກີດຂຶ້ນບໍ່ໄດ້ດອກ. ຖົງເກືອ ເຫັນເກືອປຶບ ເຮົາບໍ່ໄປຊິມມັນ ມັນກໍບໍ່ເຄັມເລີຍ ມັນກໍຢູ່ແຕ່ມັນ. ນັ້ນແຫຼະ ຢຸດຄິດນຶກປຸງແຕ່ງສະແຫວງຫາໃນຄວາມຢາກໄດ້ດີມີເປັນ. ຊີວິດຂອງພວກເຮົາຜ່ານອີ່ຫຍັງມາມາກແລ້ວ ຢ່າໄປຄິດຫາອີ່ຫຍັງອີກ. ຢູ່ກັບຄວາມຮູ້ສຶກໂຕ ລໍເວລາຕາຍເທົ່ານັ້ນເດ້ ຕາຍເບິດແຕ່ລະຄົນ. ຄົນທີ່ຍັງຢ້ານຕາຍ ກົວຕາຍ ສະແຫວງຫາ ດີ້ນລົນ ຫາເຄື່ອງປ້ອງກັນຕາຍ ຫາຢາມາບຳລຸງໃຫ້ແຂງແຮງ ໃຫ້ບໍ່ເຖົ້າບໍ່ແກ່ບໍ່ຫ່ຽວ ຫາດຶງໜ້າດຶງຕາ ສາຍຢ່າງນັ້ນ ຄືເປັນຄົນທີ່ປະໝາດຢູ່ມາກ ຄືໃຊ້ຊີວິດຢ່າງປະໝາດ ເປັນຫົນທາງແຫ່ງການເລັ່ງຄວາມຕາຍເທົ່າດ້ວຍຊ້ຳໄປ ມັນດີ້ນລົນຫາ. ແຕ່ວ່າຄົນທີ່ຢູ່ໃນ ມີສະຕິລະລຶກຮູ້ສຶກໂຕໃນຕົວເອງ ຄົນຜູ້ນັ້ນແຫຼະບໍ່ຕາຍ ຈັກວ່າລະ. ພວກເຈົ້າຢ້ານຕາຍກໍເພາະຄວາມຄິດ ຈັກວ່າ ຖ້າບໍ່ຄິດມັນກໍບໍ່ຕາຍນະ ແຖມຊ້ຳບໍ່ເກີດພ້ອມເດ້. ເມື່ອໄມ່ຄິດກໍໄມ່ເກີດ ແລ້ວກໍໄມ່ຕາຍນຳດ້ວຍ. ຖ້າຄົນທີ່ກົວຕາຍມັນຈະແລ່ນຫາ ແລ່ນຫາເຄື່ອງປ້ອງກັນຕາຍ ຢາອັນນີ້ເດີນີ້ ບຳລຸງກະດູກໃຫ້ແຂງແຮງ ໃຫ້ກະດູກດີ ເອັນດີ ບໍ່ເຖົ້າບໍ່ແກ່ ຊະລໍຄວາມແກ່ວ່າຊັ້ນ. ຟັງເບິ່ງແຕ່ຄຳວ່າຊະລໍນີ້ ມັນກໍຍັງແກ່ຢູ່ຄືເກົ່າເດ້ລະ. ມັນບໍ່ຊະລໍດອກ ມັນກໍຕາຍຄືເກົ່າຫັ້ນແຫຼະ. ນັ້ນແຫຼະ ຈຶ່ງວ່າຢ່າໃຊ້ຊີວິດຢ່າງປະໝາດ. ຜູ້ໄມ່ປະໝາດຄືຜູ້ຮູ້ສຶກຕົວໃນເຮືອນກາຍແຫ່ງຕົນ. ລົມຫາຍໃຈກໍເອີ້ນຮູ້ສຶກຕົວກັບຢູ່ກັບລົມຫາຍໃຈ. ປີຕິປາໂມດອັນເກີດຂຶ້ນລະຫວ່າງກາງໜ້າຜາກ ກາງຫົວ ຫຼື ໜ້າອົກ ແຕ່ລະຈຸດ ຈັບເອົາຈຸດໃຜຈຸດມັນ ຄວາມຮູ້ສຶກໃຜຄວາມຮູ້ສຶກມັນ ແຄ່ມີຄວາມຮູ້ສຶກຢູ່ໃນເຮືອນກາຍແນ່ ມັນກໍບໍ່ຕາຍດອກ. ຄວາມຄິດມັນບໍ່ໄປກົວ ຮູ້ຈັກບໍ່? ມັນໄມ່ໄປກົວຕາຍແລ້ວ ຄວາມຄິດມັນບໍ່ຄິດແໝ ມັນກໍຢູ່ສັງເກດ ຮູ້ສຶກຢູ່ໃນນີ້ເອງ. ນັ້ນແຫຼະ ຖ້າເຮົາຢູ່ເສີຍໆ ແຕ່ຄຳວ່າເສີຍໆນີ້ ຕ້ອງມີເຄື່ອງຈັບເດ້ ຕ້ອງມີເຄື່ອງເຮັດໃຫ້ເກີດຄວາມຮູ້ສຶກເສີຍໆໄດ້. ຕາມທຳມະດາເສີຍໂດຍການຄິດ ເສີຍບໍ່ໄດ້ ເພາະວ່າມັນລຶ້ງ ມັນຊິນ ມັນຊິນມາຫຼາຍພົບຫຼາຍຊາດ ຫຼາຍກັບຫຼາຍກັນ ຫຼາຍອະສົງໄຂ ນັບປະມານບໍ່ໄດ້ ຫາຕົ້ນກໍບໍ່ໄດ້. ຖ້າຊິຢຸດຄິດກໍຫາຢຸດ ຫາປາຍແຫ່ງຄວາມຄິດກໍບໍ່ໄດ້ ເໝືອນກັບຕັນຫາດຽວກັນ. ຕັນຫາຫາຕົ້ນໄມ່ໄດ້ ຫາປາຍໄມ່ມີ ບໍ່ຈັກຈະຢຸດຢູ່ໝ່ອງໃດ ຈັກເລີ່ມຕົ້ນຢູ່ໃສ. ນັ້ນແຫຼະ ຖ້າເຮົາຢູ່ເສີຍໆ ເພິ່ນກໍເລີຍມີວິທີການຫຼອກກຸສະໂລບາຍ ຢູ່ເສີຍໆກັບຄວາມຮູ້ສຶກກັບລົມນີ້ ເພິ່ນເລີຍຫຼອກໄປຫັ້ນ ຢູ່ເສີຍໆກັບຄວາມຮູ້ສຶກໃນເຮືອນກາຍ ນິ້ມນວນກາງໜ້າຜາກກໍຊ່າງ ຄືເຮົາສ້າງຕົວນີ້ຂຶ້ນມາ ສ້າງກຳມະຖານ ທີ່ຕັ້ງແຫ່ງການກະທຳ ຫຼືຖານທີ່ຕັ້ງແຫ່ງຈິດ ຫຼືຖານທີ່ຕັ້ງແຫ່ງຜູ້ຮູ້ ເອົາໄວ້ຖ້າຈັບຜິດຄວາມຄິດຂອງເຮົາເອງ. ເວລາມັນແລ່ນໄປ ດຶງມາຫາລົມ, ແລ່ນໄປອີກ ດຶງມາຫາລົມ, ມັນກໍຂຶ້ນມາໜ່ວງບົນຫົວມັງ ໜ້າຜາກມັງ. ຖ້າເຮົາຢູ່ເສີຍໆ ໃນລັກສະນະນີ້ແລ້ວ ມັນບໍ່ມີເກີດ ມັນບໍ່ມີດັບ ມັນຢູ່ເສີຍໆ. ຢາກວ່າ ນີ້ແຫຼະທີ່ເພິ່ນວ່າ ຜູ້ໃດທຳຈິດໃຫ້ເປັນກາງ ຜູ້ນັ້ນຈະພົ້ນຈາກທຸກທັງປວງ. ມັນເປັນຄຳເວົ້າ ຄຳວ່າທຳຈິດໃຫ້ເປັນກາງ ຮູ້ຢູ່ໃນຄວາມຮູ້ສຶກໃນກາຍເຮົາເອງນີ້ແຫຼະ. ຈິດກໍໄມ່ໃຊ່ຈິດອີກ ຜູ້ຮູ້ກໍໄມ່ໃຊ່ຜູ້ຮູ້ອີກ. ກາງນີ້ຕ້ອງບໍ່ມີຄວາມຄິດໄປໜ້າມາຫຼັງເດ້ ໄປຫຼັງໄປໜ້າບໍ່ມີເດ້. ກາງ ກາງຄືກາງຈິງໆ. ບໍ່ຄິດເຖິງບຸກຄົນນັ້ນ ຄົນທີ່ເຄີຍຮູ້ຈັກ ລູກເຕົ້າເຫຼົ່າຫຼານ ພໍ່ແມ່ ຫຼືເລື່ອງລາວຕ່າງໆ. ຖ້າບໍ່ຄິດເຖິງອະດີດ ເລື່ອງລາວເກົ່າໆ ເລື່ອງເກົ່າໆ ຄວາມຮູ້ສຶກເກົ່າໆ ອະນາຄົດກໍເກີດບໍ່ໄດ້ເດ້. ເພິ່ນເລີຍເອີ້ນອີກຢ່າງໜຶ່ງ ໃຊ້ສັບວ່າ ດັບສັນຍາ ຫຼືສັນຍາເວທະຈິດຕະນິໂຣດ. ຖ້າເຮົາບໍ່ຄິດ ມັນກໍດັບຊັ້ນຕົວະ. ນິໂຣດມັນກໍແປວ່າດັບ ດັບຫຍັງ ກໍດັບຄິດນີ້ແຫຼະ. ຢຸດຄິດ ຢຸດຄວາມຄິດ ກໍເລີຍເອົາມາຮູ້ຢູ່ກັບລົມຫາຍໃຈນີ້ແຫຼະ. ບໍ່ຕ້ອງໄປຫາວິທີໃໝ່ອີກດອກ. ອັນນີ້ງ່າຍແລ້ວ ເຮັດໄດ້ທຸກການເວລາ ທຸກເມື່ອ. ເວລາເຮົາຢາກໄດ້ຫຍັງ ຢາກໄດ້ນີ້ ເຮົາກໍອາໄສຄວາມຄິດ ກໍຄິດເອົາ. ເມື່ອຄິດແລ້ວກໍເຮັດເອົາເດ້ບາດນີ້ນະ. ຖ້າຢຸດຄິດໄດ້ ມັນກໍບໍ່ມີອີ່ຫຍັງລະ. ຖ້າເຮົາບໍ່ຍຶດອີ່ຫຍັງຈັກຢ່າງ ແຕ່ວ່າມີຄວາມວາງຈິດໃຫ້ເປັນກາງໄດ້. ຄຳວ່າວາງຈິດນີ້ ຮູ້ສຶກໂຕຢູ່ໃນລົມຫາຍໃຈ ຫຼືຮູ້ສຶກໂຕຢູ່ອຸນາລົມ ຮູ້ສຶກ ຄຳວ່າວາງຈິດເປັນກາງ ເຮົາບໍ່ຄິດເຖິງອີ່ຫຍັງຈັກຢ່າງ. ມັນກໍບໍ່ມີໄດ້ພ້ອມ ມັນກໍບໍ່ມີເສຍພ້ອມ ມັນກໍບໍ່ມີເກີດພ້ອມ ບໍ່ມີຕາຍພ້ອມ ບໍ່ມີທີ່ໄປ ແລະ ບໍ່ມີທີ່ມາ ຢູ່ວ່າງໆ ວ່າງໆ ບໍ່ມີຫຍັງເລີຍເດ້. ນັ້ນແຫຼະ ມັນກໍບໍ່ເກີດ ມັນກໍບໍ່ຕາຍນະ. ບໍ່ມີແນວໄດ້ ບໍ່ມີແນວເສຍ ກໍຢູ່ຈັ່ງຊັ້ນນະ. ເຫັນອີ່ຫຍັງກໍຊ່າງ ຢູ່ໃນຕົງໜ້າເຮົານີ້ນະ ກໍເຫັນວ່າມັນກໍເປັນຂອງມັນແບບນັ້ນ ບໍ່ຈຳເປັນຕ້ອງໄປດັດແປງ ປຸງແຕ່ງໃຫ້ມັນເປັນໄປດັ່ງທີ່ເຮົາເຄີຍຊິນ ຢາກໃຫ້ມັນເປັນ. ເຫັນນ້ຳໄຫຼ ຢາກໃຫ້ມັນອວຍທາງນັ້ນອວຍທາງນີ້ ຖ້າເຮົາເຫັນມັນໄຫຼໄປຊື່ໆ ມັນກໍບໍ່ມີຫຍັງເກີດຂຶ້ນໄດ້ເດ້ລະ. ແຕ່ວ່າເຫັນນ້ຳໄຫຼ ໂອ້ ຄືຂຸ່ນແທ້ ນັ້ນເກີດລະ. ໃສແທ້ ໂອ້ຍ ອວຍໄປພຸ້ນ ແປງທາງນ້ຳໄປຫັ້ນໄປນີ້ກໍໜ້າ ນັ້ນເກີດລະ. ແຕ່ຖ້າເຫັນຢ່າງທີ່ມັນເປັນ ມັນກໍແລ້ວລະເດ້ ມັນບໍ່ເປັນຫຍັງເດ້. ເຮົາກໍບໍ່ເປັນພ້ອມ ຮູ້ຈັກບໍ່? ມັນເປັນຈັ່ງຊັ້ນຂອງມັນ ນັ້ນແຫຼະ. ຄົນທີ່ກົວຕາຍຢູ່ ຄືຍັງໃຊ້ຊີວິດຢ່າງປະໝາດ ດີ້ນລົນສະແຫວງຫາ ຫາແນວມາປ້ອງກັນຕາຍ ການປ່ວຍ ຍິ່ງເປັນການເລັ່ງຄວາມຕາຍດ້ວຍຊ້ຳໄປ. ຢ່າງວ່າ ເລື່ອງຕາຍມັນເປັນແຄ່ເລື່ອງເກີດດັບຂອງຮ່າງກາຍຊື່ເດ້ ຈັກວ່າລະ ປ່ຽນຮູບປ່ຽນຮ່າງໄປຊື່ໆເດ້. ແຕ່ວ່າຈິດພີ້ເດ້ເປັນໂຕທຸກ ຈິດພີ້ເດ້ເປັນໂຕສຸກ. ຖ້າເຮົາປາດຖະໜາພໍໃຈຍຶດໝັ້ນເອົາສະເພາະຄວາມສຸກ ຄວາມພໍໃຈຂອງເຮົາເອງ ຄວາມທຸກແມ່ນເຈົ້າບໍ່ຢາກໄດ້ ເຈົ້າກໍໄດ້ຄືເກົ່າ ເພາະວ່າມັນເປັນຂອງຕິດກັນ. ຄວາມກຽດເກີດຈາກຄວາມຮັກ ຄວາມທຸກເກີດຈາກຄວາມສຸກ. ຄວາມກຽດນີ້ເກີດຈາກຄວາມຮັກ ທີແລກກໍຮັກໃຄ່ພໍໃຈກັນ ຜົວກັບເມຍນີ້ເອົາໜ້າ ມັນບໍ່ຜິດກັນຈັກເທື່ອບໍ? ກໍເພາະກູຮັກມຶງຕົວະ ກູມາເອົາມຶງຈັ່ງຊັ້ນຈັ່ງຊີ້ ບາດນີ້ມັນບໍ່ພໍໃຈເດ້ ບາດນີ້ຊັງກັນ ຂ້າກັນເລີຍກໍຍັງມີ. ປານນັ້ນຄຳວ່າຮັກ ຄຳວ່າຂ້າເຂົາຖິ້ມຢູ່ກໍມີ ແມ່ນບໍ່ລະ? ຄວາມກຽດຍ່ອມເກີດຈາກຄວາມຮັກ ຄວາມທຸກຍ່ອມເກີດຈາກຄວາມປາດຖະໜາສຸກ. ແລະ ຖ້າເຮົາວາງຈິດເປັນກາງໄດ້ ສຸກກໍໄມ່ມີ ທຸກກໍໄມ່ມີ ພໍໃຈກໍໄມ່ມີ ໄມ່ພໍໃຈກໍມີ ກຽດກໍໄມ່ມີ ຮັກກໍໄມ່ມີ. ນັ້ນແຫຼະ ຜູ້ໃດທຳຈິດໃຫ້ເປັນກາງໄດ້ ພວກນັ້ນຈະພົ້ນຈາກຄວາມທຸກທັງປວງ. ຖ້າພົ້ນຈາກຄວາມທຸກແລ້ວ ຄວາມສຸກກໍພົ້ນຄືກັນເດ້ ເພາະວ່າເຮົາບໍ່ປາດຖະໜາຫຍັງອີກ. ມັນຊິຢູ່ກາງໆ ມັນຊິຢູ່ວ່າງໆ ບໍ່ມີການໄປ ບໍ່ມີການມາ ບໍ່ມີສຸກ ບໍ່ມີທຸກອີ່ຫຍັງ. ມີແຕ່ຮູ້ກັບສິ່ງທັງຫຼາຍທັງປວງທີ່ມັນເປັນຂອງມັນ ມັນເປັນແບບນັ້ນນະ. ຖ້າເຮົາຢາກເຢັນ ສະແດງວ່າເຮົາຮ້ອນເດ້ຫັ້ນ ເນາະ. ຖ້າເຮົາຮ້ອນ ສະແດງວ່າເຮົາຢາກເຢັນ ກໍແຄ່ຮູ້ກັບມັນຊື່ໆ ປັບປຸງປ່ຽນແປງ ແຄ່ໃຫ້ມັນເຂົ້າກັບສະພາບ ນັ້ນແຫຼະ. ເຮົາທຸກຄົນຝຶກຕົນເອງໄດ້ເບິດ. ມະນຸດເປັນສັດທີ່ຝຶກໄດ້ ມະນຸດຍັງໄມ່ໃຊ່ສັດປະເສີດ ເຂົ້າໃຈບໍ່ນະ? ຢ່າໄປອ້າງວ່າເຈົ້າຂອງເປັນສັດປະເສີດ ຍິ່ງກວ່າໝາກວ່າໝູເດ້ ເລວກວ່າໝາກວ່າໝູ. ກິນຜູ້ອື່ນດິບໆກໍຍັງໄດ້ ກິນກຸ້ງສົດໆ ກິນກຸ້ງດິບໆ ແມ່ນບໍ່ລະ? ກັດກິນຫຍ້ຳເລີຍ ປະເສີດບໍ່ ບາງອັນ ແມ່ນວ່າຊັ້ນ. ຊັ້ນຕົວະ ມະນຸດເປັນວ່າຜູ້ຝຶກໄດ້ ຜູ້ຝຶກຕົນດີແລ້ວ ເປັນຜູ້ມີຄຸນນະທຳ ມີສິນລະທຳ. ຄຸນນະນີ້ແປວ່າສ້າງປະໂຫຍດໃຫ້ຜູ້ອື່ນໄດ້ ທຳຄືຄວາມຈິງ ສ້າງປະໂຫຍດໃຫ້ຜູ້ອື່ນຕາມຄວາມຈິງທີ່ຈັບຕ້ອງໄດ້ ຮູ້ໄດ້ ຈຶ່ງຮຽກວ່າ ນັ້ນແຫຼະຈຶ່ງເອີ້ນວ່າຜູ້ປະເສີດ. ຄວາມດີບໍ່ໄດ້ຢູ່ທີ່ປາກ ບໍ່ໄດ້ຢູ່ທີ່ສຽງ ບໍ່ໄດ້ຢູ່ທີ່ລ່ຳລື. ຄວາມດີທັງຫຼາຍຕ້ອງຈັບຕ້ອງໄດ້ ສຳຜັດໄດ້. ຄວາມດີ ເຈົ້າຮູ້ຈັກບໍ່? ຄວາມດີຢູ່ທີ່ໃຈ ຢູ່ທີ່ໃຈ ເຂົາເວົ້າກັນ. ມັນຊິເຫັນບໍ່? ຢູ່ທີ່ໃຈ. ຄວາມດີນີ້ຄືສາລານີ້ ນີ້ຜົນຂອງຄວາມດີຂອງເຂົາ ບໍ່ແມ່ນຢູ່ທີ່ປາກ ບໍ່ແມ່ນຢູ່ທີ່ໃຈ. ຄວາມດີຈະຕ້ອງຈັບຕ້ອງສຳຜັດໄດ້ ໃຊ້ໄດ້ ກິນໄດ້ ດົມໄດ້ ເຂົ້າໃຈບໍ່ລະ? ກໍນີ້ແຫຼະ ມາເບິ່ງໂຕນີ້ ເພິ່ນສ້າງຄວາມດີຫຼືບໍ່ດີນີ້. ແຕ່ວ່າບໍ່ທັນໂທນເວົ້າເດ້. ຈັບຕ້ອງໄດ້ນີ້ ທຸກຄົນໄດ້ມານັ່ງຢູ່ໃນທີ່ນີ້ ນີ້ຄືຄົນສ້າງຄວາມດີນີ້ ສ້າງສາລານີ້ແຫຼະດີ ສ້າງໂຮງຄົວແຫຼະດີ ໃຫ້ເງິນໃຫ້ທອງຊ່ວຍເຫຼືອບຸກຄົນຜູ້ນັ້ນຜູ້ນີ້ ນັ້ນແຫຼະດີ ຕ້ອງຈັບຕ້ອງໄດ້ ດົມກິ່ນໄດ້ຕ່າງຫາກ. ຄວາມດີຢູ່ທີ່ໃຈ ໂອ້ຍ ໃຄຈະຮູ້ ໃຄຈະເຫັນ ຖ້າບໍ່ມີຮູບປະທຳວັດຖຸປະກອບເປັນສຳຜັດໄດ້. ຄວາມດີຕ້ອງກິນໄດ້ ຄວາມດີຕ້ອງນອນໄດ້ ຕ້ອງນັ່ງໄດ້ ສຳຜັດໄດ້ ສູດດົມໄດ້ ຢູ່ໄດ້ຈິງໆ. ນອກນັ້ນຂີ້ຕົວະເບິດນີ້ແຫຼະ ດີຢ່າງນັ້ນ ດີຢ່າງນີ້. ຄວາມດີຢູ່ທີ່ໃຈ ໃຜຊິຫຼຽວເຫັນ ແຕ່ເຈົ້າຂອງຍັງບໍ່ເຫັນເນາະ. ເອົາລະ ພໍ.